ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܘܟܘܪܣܐ ܩܕܡܝܐ، ܦܣܘܩܐ ܕܬܪܝ، ܕܘܪܫܐ ܪܒܝܥܝܐ. ܗܕܝܐ ܡܫܪܚ ܓܘ ܦܣܘܩܐ ܬܪܝ ܒܬܘܩܠܐ ܘܙܘܥܐ ܦܬܠܬܢܝܐ. ܣܗܡܐ ܩܕܡܝܐ ܐܝܬܠܢ ܚܘܡܨܢܐ. ܚܘܡܨܢܐ ܟܕ ܪܡܙܐ ܕܝܗ ܝܠܗ ܬܘ. ܡܐ ܝܠܗ ܚܘܡܨܢܐ؟ ܚܘܡܨܢܐ ܝܠܗ ܟܡܝܘܬܐ معبرة ܥܠ ܡܨܝܬܐ ܕܚܝܠܐ ܠܦܬܠܬܐ ܕܓܘܫܡܐ ܚܕܪܣܪܢܐ ܡܬܚܒܐ. ܐܝܟ ܕܐܗܐ، ܐܗܘ ܪܘܫܡܐ، ܐܟܐ ܐܝܬܠܢ ܚܕ ܣܦܢܐ، ܐܗܐ ܣܦܢܐ، ܐܝܟ ܒܗܘܐ ܚܝܠܐ ܠܕܝܗ ܕܦܬܠܚ ܐܗܐ ܒܘܪܓܝ ܐܢ ܐܗܐ ܨܡܘܠܐ. ܗܕܝܐ ܐܝܬܠܢ ܚܕ ܚܝܠܐ، ܐܝܡܢ ܕܡܨܢ ܦܬܠܚ ܠܗ، ܦܬܠܐ ܝܢܐ، ܡܥܢܝܐ ܕܝܗ ܒܬܪܨ ܠܝ ܐܟܐ ܡܐ ܡܢܕܝ؟ ܚܘܡܨܢܐ، ܟܕ ܝܐܡܪܚ ܠܗ ܬܘ، ܝܥܢܝ ܦܬܚܬܐ ܕܬܪܥܐ ܝܬܪܨ ܠܝ ܚܘܡܨܢܐ. ܗܕܝܐ ܬܘ ܝܠܗ FD sine theta. ܓܪܓ ܝܕܥܢ ܡܐ ܝܠܗ ܟܠ ܚܕ ܡܢ ܕܐܢܐ ܡܐ ܝܠܗ، ܚܕܝܘܬܐ ܕܡܫܚܬܐ ܬܘ ܝܠܗ ܢܝܘܬܘܢ ܒܘܬ ܡܬܪ، ܣܒܒ F ܝܠܗ ܢܝܘܬܘܢ ܘD ܝܠܗ ܐܦܝ ܡܬܪ، ܦܝܫܐ ܢܝܘܬܘܢ ܒܘܬ ܡܬܪ. ܗܕܝܐ ܐܢ ܐܕܟ ܢܝܫ ܕܐܘܐ ܪܘܫܡܐ، ܕܐܟܝ ܕܝܠܗ ܡܒܝܘܢܐ، ܐܘܐ ܝܘܪܟܐ، ܐܘܐ بعد ܡܢ ܕܐܗܐ ܢܘܩܙܐ، ܡܢ ܕܐܗܐ ܢܘܩܙܐ ܗܠ ܐܟܐ ܐܡܪܚ ܠܗ ܣܪܢܐ ܕܦܬܠܬܐ، ܗܠ ܣܪܢܐ ܕܦܬܠܬܐ ܝܐܡܪܚ ܠܗ D، ܝܐܡܪܚ ܠܗ D، D ܝܠܗ ܝܘܪܟܐ ܕܕܪܥܐ ܕܦܬܠܬܐ، ܝܠܗ ܝܘܪܟܐ ܕܕܪܥܐ ܕܦܬܠܬܐ. ܘܐܘܐ ܓܒܐ، ܐܝܐ ܙܘܝܬܐ ܝܐܡܪܚ ܠܗ، ܐܝܐ ܙܘܝܬܐ ܝܠܗ theta، ܝܥܢܝ ܗܪ ܐܟܐ ܝܠܗ theta، ܬܪܘܝ ܝܠܗ ܫܘܝܐ، ܐܟܐ ܐܝܬܠܝ theta. ܗܕܝܐ ܐܝܐ مقابل ܕܐܝܐ ܐܟܐ theta، ܐܘܐ بعد عموديܐ ܡܢ ܕܐܟܐ ܗܠ ܐܟܐ، ܝܠܗ ܡܐ؟ ܝܠܗ D sine theta. ܟܕ ܫܡܐ ܕܝܗ ܝܠܗ ܐܘ بعد ܡܢ ܕܐܘܐ ܢܘܩܙܐ ܘبعد عموديܐ ܗܠ ܕܐܘܐ ܢܘܩܙܐ، ܫܡܐ ܕܝܗ ܝܠܗ ܕܪܥܐ ܕܦܬܠܬܐ، ܝܢ ܕܪܥܐ ܕܚܝܠܐ ܝܐܡܪܝ ܠܗ، ܝܢ ܡܨܚ ܐܡܪܚ ܠܗ ܕܪܥܐ ܕܚܘܡܨܢܐ، ܝܠܗ D sine theta. ܘtheta، ܐܝܐ theta، ܝܥܢܝ ܐܟܐ theta، ܝܠܗ ܙܘܝܬܐ ܒܝܢ ܣܪܢܐ ܕܦܬܠܬܐ، ܒܝܢ ܣܪܢܐ ܕܦܬܠܬܐ ܘܗܪ ܗܕܟ ܒܝܢ ܚܝܠܐ. ܝܠܗ ܙܘܝܬܐ ܒܝܢ ܣܪܢܐ ܕܦܬܠܬܐ ܘܗܪ ܗܕܟ ܐܘ ܝܐܡܪܚ ܠܗ ܡܬܚܬܐ ܕܚܝܠܐ، ܝܥܢܝ ܐܟܐ ܐܝܬܠܢ ܡܬܚܬܐ ܕܚܝܠܐ. ܡܬܚܬܐ ܕܚܝܠܐ. ܗܕܝܐ ܐܝܬܠܝ ܚܕ ܫܘܐܠܐ، ܝܐܡܪ ܝܢܐ ܥܠ ܡܐ ܬܟܠ ܝܢܐ ܚܘܡܨܢܐ؟ ܒܬ ܐܡܪܚ ܚܘܡܨܢܐ ܝܬܟܠ ܡܢ ܕܐܘܐ ܚܕ قانون، ܥܠ ܚܕ ܘܬܪܝ ܘܬܠܬܐ، ܐܢܐ ܚܕ F ܘD ܘsine theta. ܟܠ ܚܕ ܡܢܝܗܝ، ܟܠ ܚܕ ܡܢܝܗܝ ܕܐܟܝ ܝܫܚܠܦ ܬܘ ܡܢ ܕܝܗ، ܝܫܚܠܦ ܥܡܐ ܬܡܐ ܐܝܬ. ܗܕܝܐ ܒܬ ܐܙܠܢ ܠܕܪܥܐ ܕܦܬܠܬܐ، ܟܕ ܝܠܗ D sine theta. ܡܐ ܝܠܗ ܕܪܥܐ ܕܦܬܠܬܐ؟ ܩܐ ܚܝܪܚ ܒܪܘܫܡܐ. ܕܪܥܐ ܕܦܬܠܬܐ ܝܠܗ ܐܝܐ ܪܚܩܘܬܐ ܥܡܘܕܝܬܐ ܡܢ ܐܗܐ ܢܘܩܙܐ، ܢܘܩܙܐ ܕܣܪܢܐ ܕܦܬܠܬܐ، ܗܠ ܐܟܐ ܐܝܬܠܢ ܚܛܐ ܓܪܝܫܐ ܠܡܬܚܐ ܕܨܘܒܐ ܕܚܝܠܐ، ܝܢ ܚܝܠܐ ܐܢ ܗܘܐ ܐܟܐ، ܒܣ ܐܝܬܠܢ ܚܛܐ ܓܪܝܫܐ ܠܡܬܚܐ ܕܨܘܒܐ ܕܚܝܠܐ. ܐܘܐ بعد عموديܐ، ܝܥܢܝ ܐܝ ܪܚܩܘܬܐ ܥܡܘܕܝܬܐ ܝܐܡܪܚ ܠܗ ܕܪܥܐ ܕܦܬܠܬܐ. ܡܥܢܝܐ ܕܝܗ، D sine theta ܕܪܥܐ ܕܦܬܠܬܐ ܝܠܗ ܪܚܩܘܬܐ ܥܡܘܕܝܬܐ ܡܢ ܣܪܢܐ ܕܦܬܠܬܐ ܗܠ ܚܛܐ ܓܪܝܫܐ ܝܢ ܪܫܝܡܐ ܥܠ ܡܬܚܐ ܕܨܘܒܐ ܕܚܝܠܐ. ܐܕܝܐ ܐܝܬܠܢ، ܐܝ ܕܩܡ ܐܡܪܚ ܠܗ ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܐܘ سؤال ܬܪܝ، ܐܝ ܕܩܡ ܐܡܪܢ ܠܗ ܚܘܠ ܡܝܪܐ ܚܘܡܨܢܐ ܥܠ ܡܐ ܝܬܟܠ، ܐܟܐ واضح ܝܠܗ، ܚܕ ܘܬܪܝ ܘܬܠܬܐ. ܗܪ ܗܕܟ ܐܝܬܠܢ ܐܘ سؤال ܝܐܡܪ ܕܐܟܝ ܫܚܠܦ ܚܝܠܐ ܣܢܝܩܐ ܩܐ ܦܬܚܬܐ ܕܬܪܥܐ ܐܢ ܦܝܫܠܗ ܡܬܒܐ، ܐܢ ܦܝܫܠܗ ܡܬܘܬܐ ܐܝܕܐ ܕܬܪܥܐ ܒܦܠܓܐ ܕܝܗ ܗܝ ܡܬܘܬܐ. طبعا، ܚܝܠܐ ܣܢܩܚ ܠܕܝܗ ܓܪܓ ܥܦܦܚ ܠܗ ܒܐܝܐ حالة. ܦܗܘܚ ܣܢܝܩܐ ܠܚܝܠܐ ܒܘܫ ܪܒܐ ܩܐ ܦܬܚܬܐ ܕܬܪܥܐ. ܐܕܝܐ ܥܦܦܚ ܠܗ ܚܝܠܐ ܣܢܝܩܐ ܠܕܝܗ. ܘسؤال ܕܚܡܫܐ، ܗܪ ܐܦ ܗܘ ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܗܘܠ ܒܐܡܪܐ ܕܐܟܝ ܬܥܒܕ ܝܘܪܟܐ ܕܕܪܥܐ ܕܝܫܢܐ ܓܘ ܟܘܝܠܐ ܕܚܘܡܨܢܐ ܠܚܝܡܐ ܠܙܝܥܬܐ ܕܕܘܠܒܐ ܩܕܡܝܐ ܕܒܝܣܝܟܠ ܝܢ ܕܪܟܬܐ ܗܘܝܬܐ. ܟܡܐ ܕܝܘܪܟܐ ܕܝܫܢܐ ܙܝܕܐ، ܚܘܡܨܢܐ ܡܐ ܒܬ ܐܬܝܐ ܐܠ ܕܝܗ؟ ܒܙܝܕܐ. ܣܒܒ ܐܡܪܢ ܕܐܟܝ ܫܚܠܦ ܝܢܐ ܥܡ D، ܫܚܠܦ ܝܢܐ ܬܡܐ ܐܝܬ. ܐܢܐ ملاحظات ܪܒܐ مهم ܝܠܗ ܓܪܓ ܝܕܥܚ ܠܗ. ܚܕ، ܐܢ ܗܘ ܚܝܠܐ ܥܡܘܕܝܐ ܥܠ ܓܘܫܡܐ، ܟܠ ܥܕܢܐ ܐܢ ܚܝܠܐ ܗܘ ܥܡܘܕܝܐ ܥܠ ܓܘܫܡܐ، ܡܥܢܝܐ ܕܝܗ ثيتا ܝܠܗ 90. ܘܡܥܢܝܐ ܕܝܗ ܒܗܝ حالة tau ܦܝܫܐ maximum، ܝܢ ܡܨܚ ܐܡܪܚ ܢܝ ܟܐ sine 90 ܝܠܗ ܚܕ، ܡܥܢܝܐ ܕܝܗ tau ܦܝܫܐ ܡܐ؟ F ܒܘܬ D، tau ܝܠܗ ܐܝܐ F ܒܘܬ D، tau ܦܝܫܐ ܐܟܐ F D. ܘܐܢ ثيتا ܗܘܝܐ 30، tau ܦܝܫܐ ܦܠܓܐ ܕtau maximum، tau ܦܝܫܐ ܦܠܓܐ ܕtau maximum. ܚܕ ملاحظة ܐܚܪܬܐ ܐܝܬܠܢ ܐܘܬܠܐ، ܝܐܡܪ ܐܢ ܚܝܠܐ ܐܘ ܡܪܟܒܬܐ ܕܚܝܠܐ ܐܘ ܓܪܫܢܐ ܕܚܝܠܐ ܥܒܪܝ ܐܘ ܦܝܕܝ ܓܘ ܣܪܢܐ ܕܦܬܠܬܐ، ܒܗܝ حالة tau ܝܠܗ 0. ܐܝܡܢ ܕܚܝܠܐ ܝܢ ܓܪܫܢܐ ܕܚܝܠܐ ܥܒܪܝ ܝܢܐ ܒܣܪܢܐ ܕܦܬܠܬܐ، ܐܟܐ ܟܡܐ ܕܗܘܝܐ ܕܝܠܝܬܠܢ ܫܘܠܐ، ܟܡܐ ܕܗܘܐ ܠܢ، ܟܡܐ ܕܗܘܝܐ tau ܝܠܗ ܟܡܐ؟ رأسا ܒܬ ܐܡܪܬ tau ܝܠܗ 0. ܐܪܒܥܐ، ܚܘܡܨܢܐ ܝܠܗ ܟܡܝܘܬܐ ܡܨܘܒܢܐ، ܝܥܢܝ ܐܚܟܝ ܓܘ ܕܐܗܐ ܦܣܘܩܐ ܦܐܫ ܫܩܝܠܐ ܐܝܟ ܟܡܝܘܬܐ ܡܢܝܢܝܬܐ ܒܫܩܠܚ ܠܗ. ܐܟ ܗܘ ܝܠܗ ܡܨܘܒܢܐ. ܘܚܘܡܨܢܐ ܟܠ ܥܕܢܐ ܝܠܗ ܣܝܘܡܐ ܐܢ ܗܘܐ ܗܘܦܟܐ ܕܩܛܘܫܬܐ، ܘܝܠܗ ܓܠܘܙܐ ܐܢ ܗܘܐ ܒܨܘܒܐ ܫܐ. ܘܐܢ ܗܘܐ ܠܝ ܟܡܐ ܚܝܠܐ ܡܥܒܕܢܐ ܥܠ ܓܘܫܡܐ، ܚܘܡܨܢܐ ܟܠܢܝܐ، tau total، ܝܠܗ ܚܘܡܨܢܐ ܕ1 ܘ2 ܘܝܬܪ ܕ3 ܘܝܬܪ ܕ4، ܝܥܢܝ ܐܪܒܥܐ ܬܢܝ ܡܟܦܫܚ ܠܗ ܝܢ ܡܓܡܥܚ ܠܗ، ܦܠܛ ܠܝ tau total. ܐܢ tau total ܦܝܫܠܗ ܣܝܘܡܐ، ܡܥܢܝܐ ܕܝܗ ܓܘܫܡܐ ܦܬܠ ܝܢܐ ܒܨܘܒܐ ܗܘܦܟܝܐ ܕܡܝܠܐ ܕܣܥܬ، ܘܐܢ ܗܘ ܓܠܘܙܐ ܦܬܠ ܓܘܫܡܐ ܒܨܘܒܐ ܕܡܝܠܐ ܕܣܥܬ. ܘܐܢ ܓܘ ܫܘܐܠܐ ܠܐ ܝܗܒܠ ܙܘܝܬܐ، ܝܕܥ ܐܟܐ ܡܥܢܝܐ ܕܝܗ ܙܘܝܬܢ ܝܠܗ 90، ܡܥܢܝܐ ܕܝܗ tau ܝܠܗ F D. ܐܢ ܠܐ ܝܗܒܠܢ ܙܘܝܬܐ، tau ܗܡ ܒܬ ܐܡܪܬ رأسا ܝܠܗ F D، ܡܥܢܝܐ ܕܝܗ ܙܘܝܬܐ ܝܠܗ 90. ܐܕܝܐ ܒܬ ܐܬܚ ܢܝ ܐܢܐ سؤال ܕوزاري ܝܠܗ. ܩܪܝܬܐ ܝܠܝ. ܠܝ ملاحظة، ܚܘܡܨܢܐ ܓܘ ܙܘܥܐ ܦܬܠܬܢܝܐ ܝܠܗ مقابل ܕܚܝܠܐ ܓܘ ܙܘܥܐ ܡܫܢܝܢܐ، ܝܥܢܝ tau مقابل D ܓܘ ܙܘܥܐ ܡܫܢܝܢܐ ܡܐ ܐܝܬܠܢ؟ ܐܝܬܠܢ F. ܟܠ ܥܕܢܐ ܐܘ ܓܘ ܪܒܐ ܥܕܢܐ ܗܕܐ ܚܙܢ ܡܝܕܝ ܝܠܗ، ܐܗܘ ܓܪܓ ܝܕܥܬ. ملاحظة ܪܒܐ مهم ܝܠܗ. ܟܬܢܝܬܐ ܕܦܣܘܩܐ، ܐܢܐ سؤال ܩܪܝܬܐ ܝܠܝ ܐܬܝ ܒܚܕܟܡܐ ܡܢܝܗܝ، مثلا ܐܘ ܡܘܕܚܢ ܠܗ ܠܚܘܪ ܒܐܡܪܐ ܦܫܩ ܕܐܟܝ ܡܦܠܚ ܝܢܐ ܐܣܝܐ ܕܟܟܐ ܚܘܡܨܢܐ ܠܛܝܡܢܬܐ ܕܟܟܐ. طبعا دكتور ܕܐܟܝ ܡܦܠܚ ܠܗ ܚܘܡܨܢܐ ܠܛܝܡܢܬܐ ܕܟܟܐ؟ طبعا ܗܘ ܝܣܪ، ܒܣ ܐܝ ܡܠܚܡ ܝܢܐ ܩܠܒܐ، ܘܩܠܒܐ ܕܝܗܘܐ ܐܣܝܪܐ ܒܟܟܐ، ܚܕ ܚܝܠܐ ܥܠ ܟܟܐ، ܟܕ ܡܛܪܣܬܐ ܝܢܐ ܚܘܡܨܢܐ ܥܠ ܪܚܩܘܬܐ ܡܢ ܟܢܐ ܝܢ قاعدة ܕܟܟܐ، ܕܦܝܫܐ سبب ܩܕ ܦܬܠܬܐ ܕܝܗ. ܝܥܢܝ ܗܘ ܗܕܝ ܗܕܝ، ܠܦܘܬ ܕܐܘܐ ܚܝܠܐ ܦܬܠ ܝܢܐ، ܗܠ ܓܕ ܦܝܫܐ ܒܫܘܦܐ ܕܝܗ ܕܐܟܝ ܕܒܥܐ ܝܠܗ دكتور، ܕܐܟܝ ܕܒܥܐ ܦܝܫܐ. ܗܪ ܗܕܟ ܓܘ ܕܐܘܐ ܪܘܫܡܐ، ܓܘ ܕܐܗܐ ܪܘܫܡܐ ܗܘܠܗ ܗܘܠܝ ܐܢܐ ܬܪܝ ܚܝܠܐ ܗܘܠ ܒܐܡܪܐ ܐܝܡܐ ܡܢ ܕܐܢܐ ܬܪܝ ܚܝܠܐ ܒܬ ܥܒܕ ܠܝ ܚܘܡܨܢܐ ܘܐܝܡܐ ܠܐ ܥܒܕ ܠܝ ܚܘܡܨܢܐ، ܝܥܢܝ ܐܝܡܐ ܡܢܝܗܝ ܝܠܗ 0 ܚܘܡܨܢܐ ܕܝܗ واضح ܝܠܗ F ܕ1، طبعا ܚܘܡܨܢܐ ܕܝܗ ܝܠܗ 0، ܝܢ ܠܝܬ ܠܗ، ܠܐ ܥܒܕ ܚܘܡܨܢܐ، ܘF ܕ2 ܚܘܡܨܢܐ ܕܝܗ ܝܠܗ ܣܚܝܐ ܝܢ ܪܒ، ܡܐ ܕܗܘܐ ܣܒܒ ܝܠܗ ܥܡܘܕܝܐ ܝܢ ܡܛܪܣ ܕܝܗ ܠܐ ܝܠܗ ܛܠܝܒܐ ܪܒ ܡܐ ܕܗܘܐ، ܒܣ ܐܢ ܗܘܐ ܥܡܘܕܝܐ ܐܚܢܝ ܐܡܪܚ ܢܝ ܪܒ ܡܐ ܕܗܘܐ ܝܠܗ. ܐܟܐ ܒܥܒܕ ܝܢܐ ܡܐ ܒܥܒܕ ܠܢ ܚܘܡܨܢܐ ܣܒܒ ܝܠܗ ܥܡܘܕܝܐ ܘثيتا ܝܠܗ 90 ܐܟܐ. ܗܪ ܗܕܟ ܓܘ سؤال ܕ5، ܐܢܐ ܒܩܪܝܬܐ ܝܠܝ، ܐܢܐ سؤال ܐܝܬܠܢ ܓܘ ܕܐܗܐ ܛܘܦܣܐ، ܐܝܬܠܢ ܛܘܦܣܐ ܐܘ ܛܘܦܣܐ ܩܕܡܝܐ ܒܪܫ ܚܘܡܨܢܐ، ܚܘܪܢ ܓܘ ܕܐܗܐ ܪܘܫܡܐ، ܘܓܘ ܕܐܗܐ ܛܘܦܣܐ ܐܝܬܠܢ ܚܕ ܓܘܬܐ، ܐܝܬܠܢ ܚܕ ܓܘܬܐ، ܐܗ ܓܘܬܐ ܕܝܠܗ ܩܡ ܥܝܢܘܟ، ܐܕܝܐ ܓܘ ܕܐܗܐ ܓܘܬܐ ܐܝܬܠܢ ܬܪܝ ܚܝܠܐ ܡܥܒܕܢܐ ܐܠܗ ܕܝܗ، ܚܕ ܡܢܝܗܝ ܝܠܗ ܥܠ ܚܕ ܣܦܬܐ ܠܚܕ ܓܒܐ، ܟܕ ܝܠܗ F ܕ1 ܝܠܗ 15 نيوتن، ܘܐܘܐ ܐܚܪܢܐ ܠܐ ܝܠܗ ܥܠ ܣܦܬܐ، ܝܠܗ ܥܠ ܚܕ ܒܘܥܕܐ ܡܢ ܕܩܢܛܪܘܢ ܕܝܗ، ܟܕ F ܕ2 ܝܠܗ 11 نيوتن. ܘܐܢܐ ܐܗܕܟ ܢܝ ܐܟܐ، ܟܠ ܚܕ ܡܢ ܕܐܢܐ ܚܝܠܐ ܟܡܐ ܝܠܗ ܪܚܩܐ ܡܢ ܣܪܢܐ ܕܦܬܠܬܐ، ܗܘ ܚܝܠܐ ܩܕܡܝܐ ܝܠܗ ܪܚܐ تقريبا D1 ܝܠܗ 0.14، ܘܚܝܠܐ ܬܪܝ ܝܠܗ ܪܚܐ، ܐܝ ܪܚܘܬܐ ܕܝܗ ܟܡܐ ܝܠܗ؟ ܝܠܗ 0.07 ܡܬܪ. ܗܘܠܗ ܒܛܠܒܐ ܡܢܢ ܡܐ ܝܠܗ ܬܐܘ total ܕܐܢܐ ܚܝܠܐ، ܚܘܡܨܢܐ ܕܐܢܐ ܬܪܝ ܚܝܠܐ ܟܠܗ ܦܝܫܐ ܟܡܐ. ܐܢ ܐܕܢ ܐܢܐ معلومات ܝܠܗ ܝܗܒܠܗ ܠܝ، ܗܘܠܗ ܟܬܝܒܐ ܠܗ. ܐܢ ܐܕܢ ܬܐܘ total، ܟܡܐ ܝܠܗ ܬܐܘ total؟ ܝܠܗ ܬܐܘ ܕܚܕ ܝܬܝܪ ܬܐܘ ܬܪܝ. ܒܣ ܗܘܝܐ ܩܡ ܒܠܘܟ ܬܪܘܝܬܢܝ ܐܢܐ ܚܝܠܐ، ܕܐܟܝ ܝܠܗ، ܕܐܟܝ ܡܦܬܪܝ ܠܗ ܐܝ ܓܘܬܐ، ܡܦܬܪܝ ܠܗ ܒܨܘܒܐ، ܕܚܙܝ ܐܘܐ ܚܝܠܐ ܕܐܟܝ ܒܙܝܦܐ ܝܠܗ ܩܐ ܥܠܠ، ܡܥܢܝܐ ܕܝܗ ܒܨܘܒܐ ܕܩܛܥ ܫܬܐ ܐܘ ܓܘ. ܡܥܢܝܐ ܕܝܗ ܬܪܘܝܬܢܝ ܝܠܗ ܓܠܘܙܐ، ܩܐ ܒܘܬ ܗܕܟ إشارة ܕܝܗ ܦܝܫܐ ܓܠܘܙܬܐ، ܘܒܬ ܗܕܟ ܬܐܘ ܝܠܗ يساوي ܓܠܘܙܐ ܕF 1 D 1 ܘܝܬܝܪ ܓܠܘܙܐ ܕF 2 D 2. ܡܥܘܕܢ ܫܘܦܝ ܬܐܘ total ܝܢ net، ܝܢ محصلة ܕܝܗ ܝܠܗ ܓܠܘܙܐ ܕ2.1 ܘܓܠܘܙܐ ܕ0.77، ܘتقريبا ܦܠܛܐ ܠܢ ܓܠܘܙܐ ܕ2.9. ܐܕܝܐ ܐܝܬܠܢ ܓܘ ܕܐܗܐ ܫܪܪܬܐ، ܐܝ ܫܪܪܬܐ ܩܕܡܝܬܐ، ܚܘܪ ܓܘ ܕܐܗܐ ܫܪܪܬܐ ܐܝܬܠܢ ܚܕ ܒܢܕܘܠ، ܚܕ ܐܘ ܒܢܕܘܠ ܝܠܗ ܚܕ ܓܘܬܐ، ܝܢ ܚܕ ܓܘܫܡܐ ܚܫܘ، ܚܕ ܓܘܫܡܐ ܝܠܗ ܐܣܝܪܐ ܒܕܝܗ، ܝܢ ܚܕ ܓܘܬܐ ܐܝܬܠܢ ܐܘ ܒܢܕܘܠ، ܓܘܬܐ ܝܗܘܐ ܐܣܝܪܐ ܒܕܝܗ، ܝܗܘܐ ܐܣܝܪܬܐ ܒܕܝܗ. ܘܓܘ ܕܐܗܐ ܒܢܕܘܠܐ ܐܝܬܠܢ ܐܝܐ مسافة، ܐܝܐ ܝܘܪܟܐ ܕܐܘܐ ܒܢܕܘܠ ܝܠܗ D. ܐܕܝܐ ܐܝܐ ܝܠܗ ثيتا، ܐܝܐ ܝܠܗ ثيتا. ܐܝܡܢ ܕܡܙܝܥܐ ܝܢܐ، طبعا ܗܘܠܗ ܝܗܒܠܢ كتلة ܕܒܢܕܘܠ ܘܗܘܠܗ ܝܗܒܠܢ ܝܘܪܟܐ ܕܝܗ، ܐܝܐ D ܡܢ ܕܐܟܐ ܗܠ ܐܟܐ ܗܘܠܗ ܝܗܒܠܗ ܠܢ، ܐܝ مسافة ܡܢ ܕܐܟܐ ܗܠ ܐܟܐ ܗܘܠܗ ܝܗܒܠܗ ܠܢ. ܗܪ ܗܕܟ ܓܗܐ ܕܐܟܝ ܝܠܗ، ܗܘܠ ܒܐܡܪܐ ܛܠܢ، ܐܝ ܗܘܠ ܛܠܝܒܐ ܡܢܢ ܡܦܠܛ ܠܢ ܬܐܘ. ܩܕ ܦܠܛܚ ܢܝ ܬܐܘ، ܬܐܘ ܝܠܗ F D sine theta. ܐܡܐ رأسا. ܒܣ ܐܟܐ F، ܡܐ F ܐܝܬܠܢ، ܐܝܐ F ܐܟܐ ܡܐ ܝܠܗ؟ F ܕܝܢ ܝܠܗ FG، ܡܥܢܝܐ ܕܝܗ ܝܠܗ mg، ܝܠܗ mg. ܘܐܟܐ ܐܝܬܠܝ ܐܝܐ ܝܠܗ D sine theta. ܐܝܐ ܝܠܗ ܡܢ ܕܐܟܐ ܗܠ ܐܟܐ ܝܠܗ D sine theta، ܐܝܐ theta ܝܠܗ. ܐܕܝܐ ܐܗܐ ܐܝܐ ܓܝ ܡܨܚ ܐܟܐ ܝܠܗ ܡܐ D sine theta. ܒܣ ܡܥܘܕܚ ܢܝ، ܙܘܝܬܐ ܗܘܠܗ ܝܗܒܠܢ، ܗܘܠ ܐܡܝܪܠܢ، ܬܪܝ حالات، ܚܕ ܒܝܢܐ ܐܢ ܙܘܝܬܐ ܗܘܝܐ 5 degree ܘܚܕ ܒܝܢܐ ܐܢ ܗܘܝܐ 15. ܒܣ ܡܥܘܕܚ ܢܝ، ܥܘܕܚ ܢܝ ܦܠܛܐ ܠܢ ܬܐܘ. ܣܒܒ ܐܝܬܠܢ F، ܐܝܬܠܢ ܗܘܠ ܝܗܒܠܗ ܠܢ F، ܗܘܠ ܐܝܬܠܢ، ܐܢ ܠܐ ܗܘ ܝܗܒܠܢ ܐܚܢܝ ܡܦܠܛܚ ܠܗ ܐܡܪܢܝ FG ܝܠܗ، ܣܒܒ ܐܝܬܠܢ FG، ܦܐ FG ܝܠܗ ܡܐ ܡܢܕܝ؟ ܝܠܗ mg، ܝܥܢܝ ܝܠܗ 3.8، ܘتعويض مباشر ܝܠܗ. ܘܐܢ ܗܘܝܐ 15 ܓܝ ܒܬ ܥܒܕܚ ܒܝܢ ܬܪܝ، بدل ܕܐܟܐ ܡܬܒܚ 15. ܐܘܐ سؤال ܝܠܗ ܒܛܠܒܐ ܡܢܢ ܐܢ ܗܘ ܟܘܝܠܐ ܕܚܘܡܨܢܐ ܛܠܝܒܐ ܠܫܪܝܬܐ ܕܨܡܘܢܬܐ ܡܢ ܕܘܠܒܐ ܗܕܟܐ، ܚܘܡܨܢܐ ܝܠܗ ܝܗܒܠܢ، ܡܐ ܝܠܗ ܚܝܠܐ ܒܘܫ ܒܨܘܪܐ؟ ܡܐ ܝܠܗ ܚܝܠܐ ܒܘܫ ܒܨܘܪܐ؟ ܐܢ ܐܡܪ ܛܠܢ ܡܐ ܝܠܗ ܚܝܠܐ ܒܘܫ ܒܨܘܪܐ، ܡܥܢܝܐ ܕܝܗ ܬܐܘ ܝܠܗ ܣܚܝܬܐ، ܘܐܢ ܬܐܘ ܗܘܝܐ ܣܚܝܬܐ، ܡܥܢܝܐ ܕܝܗ ثيتا ܝܠܗ ܟܡܐ؟ 90. ܝܠܐ، ܐܝܐ ملاحظة ܪܒܐ مهم ܝܠܗ. ܐܢ ܐܡܪ ܛܠܢ ܚܝܠܐ ܒܘܫ ܒܨܘܪܐ، ܚܝܠܐ ܒܘܫ ܒܨܘܪܐ ܩܐ ܫܪܝܬܐ ܕܐܗܐ ܨܡܘܢܬܐ، ܕܐܡܪܚ ܡܥܢܝܐ ܕܝܗ ܬܐܘ ܝܠܗ maximum، ܘܐܢ ܬܐܘ ܗܘܝܐ maximum ܡܥܢܝܐ ܕܝܗ ثيتا ܝܠܗ 90. ܘܒܐܝܐ حالة ܗܘܠܗ ܝܗܒܠܢ ܝܘܪܟܐ، ܝܘܪܟܐ ܗܘܠܗ ܝܗܒܠܢ، ܝܥܢܝ D ܗܘܠܗ ܝܗܒܠܢ، ثيتا ܐܝܬܠܢ، ܗܪ ܗܕܟ ܬܐܘ ܐܝܬܠܢ، ܦܒܣ ܡܐ ܝܠܗ مجهول؟ F. ܐܝܬܠܢ قانون ܬܐܘ ܝܠܗ F D sine theta، F ܦܝܫܐ ܬܐܘ ܥܠ D sine theta. ܒܣ ܡܥܘܕܚ ܢܝ، ܦܠܛܐ ܠܢ 133 نيوتن. ܐܕܝܐ ܐܘܐ سؤال ܬܢܝܬܐ، ܣܗܡܐ سؤال 3، ܐܘܐ ܓܝ ܡܘܕܚܢ ܝܠܗ. ܚܘ ܓܘ ܕܐܘܐ سؤال ܐܝܬܠܝ ܚܕ، ܚܫܘ ܐܘܐ ܓܘܫܡܐ، ܐܝܬܠܢ ܚܕ ܕܦܐ، ܝܥܢܝ ܐܡ ܡܨܚ ܐܡܪܚ ܢܝ، ܚܕ ܚܘܛܪܐ ܒܘ ܦܨܠܐ، ܐܝܡ ܥܒܕܝ ܠܕܝ ܐܢܐ ܚܝܠܐ ܗܘܠܗ ܡܥܒܘܕ ܠܕܝ ܚܕ ܘܬܪܝ ܘܬܠܬܐ ܚܝܠܐ، ܗܘܠܗ ܡܐܬܘܪ ܠܕܝ. ܐܢܐ ܚܝܠܐ ܟܠ ܚܕ ܡܢܝܗܝ ܗܘܠܗ ܝܗܒܠܗ ܠܢ ܟܡܝܘܬܐ ܕܝܗ، ܟܠ ܚܕ ܡܢ ܕܐܢܐ ܟܡܝܘܬܐ ܕܝܗ ܗܘܠܗ، ܒܣ ܚܕ ملاحظة ܒܝܗܒܢ ܠܘܟܘܢ. ܟܠ ܚܕ ܚܝܠܐ ܕܥܒܪ ܒܨܪܢ ܒܬܠܬܐ، ܐܘܐ ܝܠܗ ܨܪܢ ܒܬܠܬܐ، ܐܘ ܚܘܡܨܢܐ ܕܝܗ ܟܡܐ ܝܠܗ؟ 0. ܡܥܢܝܐ ܕܝܗ ܡܥܢܝܐ ܕܝܗ ܐܘܐ ܚܘܡܨܢܐ، ܚܘܡܨܢܐ ܕܬܠܬܝ رأسا ܟܡܐ ܝܠܗ؟ ܝܠܗ 0. ܡܥܢܝܐ ܕܝܗ ܦܪܩ ܠܝ ܡܢ ܬܠܬܝ، ܒܣ ܦܝܫܠܗ ܡܐ؟ ܦܝܫܠܗ ܐܢܐ ܬܪܝ ܚܝ ܝܠܗ. ܘܬܪܝ، ܟܠܝܗܝ ܥܕܢܐ، ܐܚܢܝ ܐܝܐ ثيتا، دائما ثيتا ܟܐ ܫܩܠܚ ܡܢ ܕܓܘܫܡܐ، ܡܢ ܐܟܐ ܡܢ ܕܓܘܫܡܐ، ܝܥܢܝ ܠܐ ܝܠܗ ܡܢ ܕܓܘܫܡܐ. ܦܐ ܚܘܠܝ ܠܢ ܐܝܐ ثيتا ܝܠܗ 31. ܡܥܢܝܐ ܕܝܗ ܡܨܚ ܫܩܠܚ ܐܝܐ ثيتا، ܐܝܐ ܡܢ ܕܐܟܐ ܐܝܐ 31 ܝܠܗ. ܐܟܐ ܦܝܫܐ ܟܡܐ؟ تقريبا 59. ܦܝܫܐ 59. ܦܐܢ ܡܦܠܚ 59، ܡܨܚ ܫܩܠܚ ܐܢܝ، ܡܦܠܚ قانون ܬܘ d sine theta. ܣܒܒ ܐܝܐ ܘܐܢ ܫܒܩܚ ܠܗ 31، ܡܦܠܚܚ cosine، عادي، ܝܡܨܚ ܡܦܠܚܚ ܐܚܢܝ cosine theta. ܦܐ ܡܨܚ ܐܚܢܝ ܒܘ ܦܨܠܐ ܫܪܚ ܠܗ سؤال. ܗܕܝܐ ܒܬ ܐܙܚ ܐܚܢܝ ܐܢܐ ܐܟܐ ܝܠܗ ܬܘ، مثلا، ܐܘ ܕܚܕ ܡܢܝܗܝ، ܚܫܒܚ ܐܘ ܕܚܕ، ܡܠܬܝ ܠܗ ܚܝܠܐ، ܐܘܐ ܐܟܐ ܚܝܠܐ ܕܝܠܗ، ܐܢ ܬܘ ܐܝܬܠܢ ܚܝܠܐ ܕܚܕ 0 ܝܠܗ، ܡܪܢ ܬܘ ܕܚܕ ܐܢ ܫܩܠܚ ܐܚܢܝ ܐܝܐ 30 ܗܡ رأسا ܗܘ ܡܪܢ مباشر ܝܠܗ 0. ܗܕܝܐ ܒܬ ܐܙܚ ܐܚܢܝ ܠܚܕ ܬܘ ܐܚܪܬܐ، ܬܘ ܬܪܝ، ܕܐܘܐ ܐܟܐ ܚܝܠܐ 25، ܡܨܚ ܐܡܪܚ ܬܘ ܬܪܝ ܝܠܗ F ܬܪܝ d ܬܪܝ sine 59، ܘܦܠܛܐ ܠܢ 43، ܘܡܨܝܢ بدل ܕܐܝܐ ܡܬܝܢ ܗܪ 31، ܒܣ ܫܩܠܚ cosine. ܗܕܝܐ ܬܘ ܬܠܬܐ، إذن ܐܘ ܕܚܕ ܡܪܢ 0 ܝܠܗ ܬܪܝ، ܐܘ ܬܠܬܐ ܝܠܗ ܡܐ؟ F ܬܠܬܐ d ܬܠܬܐ sine، ܟܡܐ ܝܠܗ ܙܘܝܬܐ؟ 23، ܘܚܝܠܐ ܓܘܠܝ ܝܠܗ ܠܢ. ܐܦ ܐܝ ܦܠܛܐ ܠܢ، ܒܣ ܚܕ ملاحظة ܗܝ ܩܡ ܒܠܘܟ. ܐܝܐ ܬܘ ܝܠܗ ܒܨܘܒܐ ܕܡܝܠܐ ܕܣܥܬ، ܡܥܢܝܐ ܕܝܗ ܝܠܗ ܓܠܘܣܬܐ، ܝܠܗ ܓܠܘܣܬܐ. ܒܐܝܡܐ ܨܘܒܐ ܝܠܗ؟ ܐܟܐ ܝܠܗ ܒܨܘܒܐ ܕܡܝܠܐ ܕܣܥܬ. ܒܣ ܐܝܐ ܝܠܗ ܕܐܟܝ؟ ܝܠܗ ܗܘܦܟܐ ܕܡܝܠܐ ܕܣܥܬ، ܦܐ ܝܠܗ ܣܝܘܡܬܐ. ܦܠܛܐ ܠܢ ܚܕ ܟܡܝܘܬܐ ܕܝܗ تقريبا ܓܠܘܙܐ ܕ16، ܝܥܢܝ ܡܥܘܕܚ ܐܚܢܝ ܫܘܦܐ ܕܝܗ F ܬܠܬܐ ܐܝܬܠܢ 10، d ܐܝܬܠܢ، ܗܘܠ ܗܘܠܢ d ܡܢ ܕܐܟܐ ܗܠ ܐܟܐ ܟܡܐ ܝܠܗ؟ 4، d ܕܐܝܐ ܡܢ d ܕ25 ܟܡܐ ܝܠܗ؟ ܝܠܗ 2. ܪܚܩܘܬܐ ܡܢ ܢܘܩܙܐ ܕܥܒܕ ܐܠܗ ܚܝܠܐ ܗܠ ܨܪܢܦ ܬܠܬܐ ܐܝ ܦܝܫܐ d. ܦܐ ܡܦܠܛܚ ܠܗ، ܦܠܛ ܠܗ، ܐܝܐ ܐܟ ܦܠܛ ܠܗ. ܬܐ ܕܐܚܢܝ ܠܬܘ total، ܬܘ total ܝܠܗ ܬܪܝ، ܟܡܐ ܕܐܝܬܠܢ ܓܡܥܚ ܠܗ، ܬܪܝ ܚܝܠܐ ܐܟܐ 0 ܝܠܗ، ܗܡ رأسا ܦܝܫܐ 43، ܒܨܪ 16 تقريبا ܟܐ ܦܠܛܐ ܠܢ 27 نيوتن متر. ܘܗܘܠ ܐܡܝܪܐ ܕܐܟܝ ܙܝܥܐ ܚܘܛܪܐ؟ ܒܬ ܐܡܪܬ ܝܢܐ ܚܘܛܪܐ ܙܝܥܐ ܝܢܐ ܒܨܘܒܐ ܗܘܦܟܐ ܕܩܛܒܐ ܕܫܥܬܐ. ܩܡܘ ܗܘܦܟܐ؟ ܣܒܒ ܝܠܗ ܣܝܘܡ. ܐܢܐ سؤال ܩܪܝܬܘܢ ܠܗ. مثلا، ܐܕܐ ܐܚܢܝ ܠسؤال ܕ34، ܪܒܐ ܫܢ̈ܐ ܚܙܝ ܠܗ ܓܘ امتحان وزاري، ܐܘ سؤال ܗܘܠܝ ܗܘܐ ܠܢ ܒܐܡܪܐ ܐܢ ܚܘܡܨܢܐ ܛܠܝܒܐ ܠܫܪܝܬܐ ܕܚܕ ܨܡܘܢܬܐ ܗܘ 58، ܘܗܪ ܗܕܐ ܗܘܠܝ ܗܘܐ ܠܝ d 0.35، ܘܙܘܝܬܐ ܗܘܠܝ ܒܐܡܪܐ ܡܐ ܝܠܗ F، ܡܐ ܝܠܗ ܚܝܠܐ. طبعا، تاو ܝܠܗ F d sine theta، ܘF ܝܠܗ يساوي تاو ܥܠ d sine theta. ܡܥܘܕܐ ܕܐܕܝ ܦܠܛܐ ܐܝ ܟܡܝܘܬܐ ܬܪܘ. ܚܕ ملاحظة ܐܝܬܠܢ ܐܟܐ، ܓܘܫܡܐ ܦܐܫ ܚܫܝܒܐ ܐܝܟ كتلة ܢܘܩܙܝܬܐ، ܝܢ ܓܘܫܡܘܢܐ، ܐܢ ܙܘܥܐ ܗܘܐ ܡܫܢܝܢܐ، ܝܢ ܚܛܝܐ ܐܘ ܚܘܕܪܢܐ ܟܘܡܐ ܕܗܘܐ. ܓܘܫܡܐ ܟܐ ܚܫܒܚ ܠܗ ܐܝܟ كتلة ܢܘܩܙܝܬܐ، ܝܢ ܓܘܫܡܘܢܐ ܝܐܡܪܚ ܠܗ، ܐܢ ܙܘܥܐ ܕܝܗ ܗܘܐ ܡܫܢܝܢܐ. ܘܓܘܫܡܐ ܦܐܫ ܚܫܝܒܐ ܐܝܟ ܓܘܫܡܐ ܡܪܐ ܪܚܩܘܝܬܐ، جسم ذو أبعاد، ܐܢ ܙܘܥܐ ܗܘܐ ܦܬܠܬܢܐ. ܐܢ ܙܘܥܐ ܗܘܐ ܦܬܠܬܢܐ. ܪܒܐ مهم ܝܠܗ ܐܝܐ ملاحظة، ܣܒܒ ܪܒܐ ܐܝ ܥܒܕܝ اعتماد ܐܠܗ ܕܝܗ. مثلا، ܓܘ ܕܐܘܐ سؤال ܬܢܝܬܐ ܕܣܗܡܐ، ܗܘܠ ܐܡܝܪܐ ܓܘ ܕܐܝܡܐ ܡܢ ܕܐܢܐ ܐܝܟܢܝܘܬܐ ܒܚܫܒܚ ܠܗ ܓܘܫܡܐ ܡܐܟ كتلة ܢܘܩܙܝܬܐ، ܘܓܘ ܕܐܝܡܐ ܒܚܫܒܚ ܠܗ ܡܪܐ ܪܚܩܘܝܬܐ ܝܢ ܡܪܐ ܒܘܥܕܐ. ܚܕ، ܓܘܬܬܐ ܐܝܡܢ ܕܦܝܫܐ ܪܘܦܝܬܐ ܡܢ ܐܓܪܐ ܕܒܝܬܐ. ܝܥܢܝ ܐܢ ܚܕܐ ܓܘܬܬܐ ܡܪܦܚ ܠܗ ܡܢ ܐܓܪܐ ܕܒܝܬܐ، ܡܐ ܒܬ ܗܘܝܐ ܚܫܘܒܬܐ ܐܝ ܓܘܬܬܐ؟ ܐܝ ܓܘܬܬܐ ܒܚܫܒܚ ܠܗ ܐܝܟ ܓܘܫܡܘܢܐ. ܣܒܒ ܐܟܐ ܒܚܫܒܚ ܐܢܝ ܐܝܡܢ ܨܠܝܐ ܐܝܬܠܗ ܒܣ ܙܘܥܐ، ܡܐ ܙܘܥܐ ܐܝܬܠܗ؟ ܒܣ ܙܘܥܐ ܡܫܢܝܢܐ، ܠܝܬ ܠܗ ܙܘܥܐ ܦܬܠܬܢܝܐ. ܡܥܢܝܐ ܕܝܗ ܐܢ ܓܘܫܡܐ ܗܘܐ ܠܗ ܙܘܥܐ ܦܬܠܬܢܝܐ، ܐܢ ܦܬܠ ܝܢܐ، ܡܥܢܝܐ ܕܝܗ ܒܚܫܒܚ ܠܗ ܡܪܐ ܒܘܥܕܐ. ܘܐܢ ܠܐ ܦܬܠ، ܒܚܫܒܚ ܠܗ ܢܘܩܙܐ، ܝܥܢܝ كتلة ܢܘܩܙܝܬܐ. ܓܘܬܬܐ ܟܢܕܪܐ، ܝܗܒܠܗ ܟܢܕܪܐ. ܟܢܕܘܪܐ، ܟܢܕܘܪ، ܡܥܢܝܐ ܝܗܒܠܗ ܦܬܠܐ، ܒܚܫܒܚ ܠܗ ܓܘܫܡܐ ܡܪܐ ܪܚܩܘܝܬܐ. ܕܘܠܒܐ ܗܘܝܐ ܕܦܬܠ، ܐܦ ܗܘ ܠܗ ܦܬܠܐ، ܡܥܢܝܐ ܕܝܗ ܡܪܐ ܪܚܩܘܝܬܐ ܝܠܗ. ܐܟܐ ܐܪܥܐ ܢܦܬܠܗ ܚܕܪ ܫܡܫܐ، ܐܟܐ ܚܙܝ. ܐܪܥܐ ܢܦܬܠܗ ܚܕܪ ܫܡܫܐ، ܐܟܐ ܒܚܫܒܚ ܠܗ ܐܝܟ ܓܘܫܡܘܢܐ، ܝܥܢܝ ܚܫܘ ܐܝܬܠܗ ܒܣ ܙܘܥܐ ܕܝܗ ܝܠܗ ܙܘܥܐ ܚܘܕܪܢܝܐ. ܚܕ مدار، ܐܝܐ ܠܐ ܝܠܗ مقصد، ܝܥܢܝ مقصد ܕܝܗ تدور معناها ܕܝܗ ܓܘ ܕܗܘ ܙܘܥܐ ܕمدار ܕܝܗ ܐܝܡܢ ܕܝ ܡܙܝܥܐ. ܠܐ ܝܠܗ مقصد ܕܝܗ ܦܬܠܐ، ܠܐ. مقصد ܕܝܗ ܓܘ ܕܗܝ ܙܘܥܐ ܘܚܘܕܪܢܝܐ. ܓܘܫܡܐ ܡܪܚ ܩܘܝܬܐ ܐܝܟ ܐܪܥܐ ܢܦܬܠܗ ܚܕܪ ܣܪܢܐ، ܝܢ ܓܘܬܐ ܕܒܘܠܝܢܓ، ܩܝܕܐ، ܚܕ هدف، ܚܕ ܢܘܦܐ، ܝܢ ܓܘܬܐ ܕܒܘܠܝܢܓ ܦܪܬܠܗ، ܝܢ ܓܘܬܐ ܕܬܢܣ ܒܨܘܒܐ ܕܫܒܟܐ. ܘܗܪ ܗܕܟ ܐܝܬܠܝ ملاحظة، ܓܘܫܡܘܢܐ ܝܢ ܟܬܠܐ ܢܘܚܙܝܬܐ ܐܝܟ ܢܦܠܬܐ ܚܐܪܐ ܕܓܘܫܡܐ، ܟܠ ܚܕ ܓܘܫܡܐ ܕܢܦܠ ܢܦܠܬܐ ܚܐܪܐ، ܕܐܡܪ ܐܚܢܝ ܐܘܐ ܐܝܬܠܗ ܡܐ ܡܢܕܝ، ܝܠܗ ܐܢܐ ܝܠܗ ܚܫܝܒܐ ܡܐ ܡܢܕܝ ܟܬܠܐ ܢܘܚܙܝܬܐ. ܚܫܒܚ ܠܗ ܐܝܟ ܟܬܠܐ ܢܘܚܙܝܬܐ. ܗܕܝܐ ܒܬ ܐܬܝܢ ܠܣܗܡܐ ܬܪܝܢܐ، ܦܬܠܬܐ ܘܒܘܨܪܐ ܝܬܝܐ. ܩܕܡ ܕܐܙܠܢ ܦܬܠܬܐ ܓܪܓ ܝܕܥܚ ܡܐ ܝܠܗ ܩܢܛܪܘܢ ܕܟܬܠܐ. ܩܕܡܝܐ، ܓܪܓ ܝܕܥܢ ܟܬܠܐ ܡܐ ܡܢܕܝ ܝܠܗ. ܟܬܠܐ ܝܠܗ ܟܡܝܘܬܐ ܕمادة ܓܘ ܓܘܫܡܐ. ܗܕܝܐ ܒܬ ܐܙܠܢ ܩܢܛܪܘܢ ܕܟܬܠܐ. ܡܐ ܝܠܗ ܩܢܛܪܘܢ ܕܟܬܠܐ؟ ܩܢܛܪܘܢ ܕܟܬܠܐ ܝܠܗ ܢܘܩܙܐ ܕܡܨܝܢܬܐ ܝܠܗ، ܚܫܒܢܬܐ، ܝܥܢܝ ܡܨܚ ܚܫܒܚ ܠܗ ܐܘ ܢܘܩܙܐ، ܟܕ ܟܬܠܐ ܟܠܗ ܟܐ ܟܦܫܐ ܓܒܐ ܕܝܗ. ܝܥܢܝ ܢܘܩܙܐ ܟܕ ܡܨܝܢܬܐ ܝܠܗ ܟܦܫܬܐ ܕܟܠ ܟܬܠܐ ܕܓܘܫܡܐ ܓܒܗ. ܐܝܡܢ ܕܗܘܐ، ܒܥܕܢܐ ܕܗܘܐ ܕܪܫܬܐ ܕܝܗ، ܓܘ ܕܪܫܬܐ ܕܙܘܥܐ ܡܫܢܝܢܐ. ܒܥܕܢܐ ܕܪܫܬܐ ܕܙܘܥܐ ܡܫܢܝܢܐ، معنى ܕܝܗ ܟܬܠܐ ܝܠܗ ܐܣܝܪܬܐ ܐܟܐ ܒܝܡܐ ܙܘܥܐ، ܒܙܘܥܐ ܡܫܢܝܢܐ. ܐܢܐ ملاحظات ܪܒܐ مهمة ܝܠܗ. ܐܢ ܐܝܡܢ ܕܪܦܚ ܚܕ ܟܟܘܟ ܝܢ ܚܕ ܕܩܘܩܬܐ ܓܘ ܗܘܐ، ܒܬ ܡܙܝܥܐ ܘܒܬ ܗܘܐ ܠܗ ܟܡܐ ܙܘܥ̈ܐ؟ ܬܪܝ ܙܘܥ̈ܐ. ܚܕ ܡܢܝܗܝ ܡܫܢܝܢܐ ܘܐܘ ܐܚܪܢܐ ܙܘܥܐ ܦܬܠܬܢܝܐ. ܘܐܝܡܢ ܕܪܦܚ ܕܩܘܩܬܐ ܓܘ ܗܘܐ، ܟܠܝܗܝ ܢܘܩܙ̈ܐ ܕܝܗ، ܟܠܝܗܝ ܢܘܩܙ̈ܐ ܦܬܠܝ ܚܕܪ ܩܢܛܪܘܢ ܕܟܬܠܐ. ܟܠܝܗܝ ܢܘܩܙ̈ܐ ܕܝܗ ܦܬܠܝ ܚܕܪ ܡܐ؟ ܩܢܛܪܘܢ ܕܟܬܠܐ. ܘܙܝܥܝ ܙܘܥܐ ܦܬܠܬܢܝܐ. ܝܥܢܝ ܟܠܝܗܝ ܙܘܥ̈ܐ ܦܝܫܝ ܡܐ ܡܢܕܝ، ܙܘܥܐ ܦܬܠܬܢܝܐ. ܚܕܪ ܐܝܡܐ؟ ܚܕܪ ܩܢܛܪܘܢ ܕܟܬܠܐ. ܩܢܛܪܘܢ ܕܟܬܠܐ ܕܟܟܘܟ ܝܢ ܕܩܘܩܬܐ ܙܝܥܐ ܝܢܐ ܓܘ ܗܘܐ ܥܠ ܡܙܠܐ، ܪܒܐ مهم ܝܠܗ، ܥܠ ܡܙܠܐ ܕܩܛܥܐ ܠܩܘܠܝܐ. ܐܢ ܐܕܢ ܐܡܪܢܘܟ ܩܢܛܪܘܢ ܕܟܬܠܐ ܕܕܩܘܩܬܐ ܝܢ ܓܘܫܡܐ، ܩܢܛܪܘܢ ܕܟܬܠܐ ܕܚܕ ܓܘܫܡܐ ܐܝܡܢ ܕܝܗ ܨܠܘ ܗܘ ܦܬܠܐ ܘܒܨܠܝܐ، ܕܐܟܝ ܝܠܗ ܡܙܠܐ ܕܝܗ؟ ܒܬ ܐܡܪܬ ܡܙܠܐ ܕܝܗ ܝܠܗ، طبعا ܩܐ ܩܢܛܪܘܢ ܕܟܬܠܐ ܗܫܝܪ ܗܘܬ، ܝܥܢܝ ܝܠܗ ܩܛܥܐ ܠܩܘܠܝܐ، قطع مكافئ، ܩܛܥܐ ܠܩܘܠܝܐ. ܩܢܛܪܘܢ ܕܟܬܠܐ ܕܓܘܫܡܐ ܡܛܟܣܐ ܐܝܟ ܓܘܬܐ ܘܡܩܦܣܐ ܝܠܗ ܩܢܛܪܘܢ ܡܚܪܝܐ. ܝܠܗ ܡܐ ܩܢܛܪܘܢ؟ ܝܠܗ ܩܢܛܪܘܢ ܡܚܪܝܐ. ܝܠܗ، ܐܝܐ ملاحظة ܙܐ مهم ܝܠܗ. ܗܪ ܗܕܟ ܦܝܫܐ ܚܫܝܒܐ ܩܢܛܪܘܢ ܕܟܬܠܐ ܘܩܢܛܪܘܢ ܕܓܘܫܡܐ، ܝܢ ܐܟܐ ܐܝܬܠܢܝ ܕܝܘܩܪܐ، ܩܢܛܪܘܢ ܕܝܘܩܪܐ، ܒܢܘܩܙܐ ܝܬܝ، ܟܐ ܚܫܒܚ ܠܗ ܚܕ ܢܘܩܙܐ. ܐܢܝ أساسا ܠܐ ܝܠܗ ܚܕ ܢܘܩܙܐ، ܒܣ ܟܐ ܚܫܒܚ ܠܗ، ܒܚܫܒܝ ܚܕ ܢܘܩܙܐ ܗܫܝܪ ܗܘܬ، ܝܥܢܝ ܐܦ ܐܝ ملاحظة ܪܒܐ مهم ܝܠܗ. ܗܕܝܐ ܐܝܬܠܢܝ ܐܘܐ سؤال، ܐܢܐ ܩܢܛܪܘܢ ܕܟܬܠܐ، ܐܢܐ واضح ܝܠܗ، ܒܩܪܝܬܐ ܝܠܗ، ܒܬ ܐܙܠ ܠܩܪܝܐ، ܓܘ ܬܢܝܬܐ ܕܦܣܘܩܐ ܙܐ، ܐܢܐ ܙܐ ܦܝܫܝ ܡܚ واجب. ܗܕܝܐ ܒܬ ܐܙܠܢ ܐܢܐ ܩܢܛܪܘܢ ܕܟܬܠܐ ܩܡ ܫܩܠܚ ܠܗ، ܗܕܝܐ ܒܬ ܐܙܠܚ، ܐܝܬܠܢܝ ܚܘܡܨܢܐ ܕܒܘܨܪܐ ܝܬܝܐ، ܝܥܢܝ ܐܡܪܚ ܠܗ I. ܚܘܡܨܢܐ ܕܒܘܨܪܐ ܝܬܝܐ I ܡܐ ܝܠܗ؟ ܝܠܗ ܟܡܝܘܬܐ ܕܐܘܙܝܐ ܕܓܘܫܡܐ ܩܐ ܟܠ ܫܘܚܠܦܐ ܓܘ ܙܘܥܐ ܦܬܠܬܢܝܐ. ܘܚܕܝܘܬܐ ܡܫܚܬܐ ܝܠܗ ܟܝܠܘܓܪܡ ܡܬܪ ܡܪܒܥܐ، ܘܠܝܬ ܠܗ ܨܘܒܐ، ܕܠܐ ܨܘܒܐ ܝܠܗ، ܘܚܕ ܐܣܟܝܡܐ ܓܘܢܝܐ ܩܢܘܢܐ ܕܝܗ ܝܠܗ I ܝܠܗ ܫܘܝܐ، ܝܢ ܝܠܗ ܫܘܐ ܒܚܕ ܣܬܝܬܐ ܒܘܬ mr ܡܪܒܥܬܐ. ܐܟܐ mr ܫܩܠܬܐ capital small، ܐܢܝ ܫܩܠܢ r، ܟܠ ܥܕܢܐ r عادي ܝܠܗ، ܟܠ ܪܡܙܐ ܫܩܠܬܐ ܝܢܐ. ܥܠܡܐ ܐܬܟܠ ܝܢܐ ܚܘܡܨܢܐ ܕܒܘܨܪܐ ܝܐ ܐܬܝܐ، ܥܠܡܐ ܐܬܟܠ، ܐܝ ܪܒܐ مهم ܝܠܗ ܝܐ ܐܬܟܠ ܥܠ ܚܕ ܟܘܬܠܐ ܕܓܘܫܡܐ، ܬܪܝ ܐܘܪܚܐ ܕܦܠܚܬܐ ܕܟܘܬܠܐ، ܚܕܐ ܚܕܪ̈ܘܢܐ، ܚܕܪ ܣܪܢܐ ܕܦܬܠܬܐ. ܝܢ ܚܕܪ̈ܘܢܐ ܕܣܪܢܐ ܕܦܬܠܬܐ، ܬܠܬܐ ܐܣܟܝܡܐ ܕܓܘܫܡܐ. ܬܠܬܐ ܐܣܟܝܡܐ ܕܓܘܫܡܐ. ܐܝܬ ܕܡܝܘܬܐ ܒܝܢ ܚܘܡܨܢܐ ܕܒܘܨܪܐ ܝܐ ܐܬܝܐ ܘܟܘܬܠܐ، ܣܒܒ ܬܪܘܝ ܝܠܗܝ ܚܙܘܐ ܡܢ ܚܙܘܐ ܕܒܘܨܪܐ ܝܐ ܐܬܝܐ. ܝܥܢܝ ܕܐܟܝ ܬܪܘܝ ܝܠܗܝ ܚܙܘܐ ܡܢ، ܣܒܒ ܐܢܐ ܒܬ ܐܡܪܢ ܠܘܟܘܢ، ܣܒܒ ܟܘܬܠܐ ܝܠܗ ܚܕ ܚܙܘܐ ܡܢ، ܝܥܢܝ ܝܠܗ ܚܕ ܡܫܚܬܐ ܕܒܘܨܪܐ ܝܐ ܐܬܝܐ ܓܘ ܙܘܥܐ ܡܫܢܝܢܐ. ܗܡܐ ܚܘܡܨܢܐ ܕܒܘܨܪܐ، ܗܡܐ ܒܘܨܪܐ ܝܐ ܐܬܝܐ، ܝܥܢܝ ܚܘܡܨܢܐ ܕܒܘܨܪܐ ܝܐ ܐܬܝܐ، ܝܠܗ ܠܐ، ܝܠܗ ܐܦ ܗܘ ܡܘܫܚܐ ܕܒܘܨܪܐ ܝܐ ܐܬܝܐ، ܒܣ ܓܘ ܡܐ، ܓܘ ܕܐܝܡܐ ܙܘܥܐ، ܓܘ ܙܘܥܐ ܦܬܠܬܢܝܐ. ܐܝܐ مقارنة ܝܠܗ ܒܝܢܬܝܗܝ ܬܪܘܝ، مقارنة ܒܝܢܬܝܗܝ. ܚܙܝ ܐܟܐ ܐܘܐ ܢܘܩܙܐ، ܡܘܫܚܐ ܕܐܡܝܢܘܬܐ ܓܘ ܙܘܥܐ ܡܫܢܝܢܐ، ܐܟܐ ܝܠܗ ܡܘܫܚܐ ܕܐܡܝܢܘܬܐ ܓܘ ܙܘܥܐ ܦܬܠܬܢܝܐ. ܐܘܐ ܩܐ ܚܘܡܨܢܐ ܕܒܘܨܪܐ ܝܐ ܐܬܝܐ. ܡܘܫܚܐ ܕܐܡܝܢܘܬܐ، ܝܥܢܝ ܐܡܪܚ ܠܗ ܡܘܫܚܐ ܕܒܘܨܪܐ ܝܐ ܐܬܝܐ، ܝܥܢܝ قصور ذاتي، ܓܘ ܙܘܥܐ ܦܬܠܬܢܝܐ. ܚܘܡܨܢܐ ܕܒܘܨܪܐ ܝܐ ܐܬܝܐ، ܐܝܬܠܢ ܐܘ ܚܕ سؤال، ܐܘ سؤال ܝܠܗ، سؤال ܬܠܬܐ، ܟܘܬܠܐ ܡܐ ܝܠܗ ܘܚܘܡܨܢܐ. ܟܘܬܠܐ ܝܠܗ ܡܨܚ ܐܡܪܚ ܒܘܨܪܐ، ܟܕ ܥܒܕ ܐܘܙܝܐ ܠܫܘܚܠܦܐ ܓܘ ܙܘܥܐ ܡܫܢܝܢܐ. ܝܢ ܐܡܪܚ ܝܠܗ ܡܘܫܚܐ ܕܒܘܨܪܐ ܝܐ ܐܬܝܐ، ܝܢ ܕܐܡܝܢܘܬܐ ܐܝ ܡܨܚ ܐܡܪܚ ܓܘ ܙܘܥܐ ܡܫܢܝܢܐ. ܗܡ ܚܘܡܨܢܐ ܕܒܘܨܪܐ ܝܐ ܐܬܝܐ، تعريف ܕܝܗ ܩܡ ܐܡܪܚ ܠܗ، ܝܠܗ ܡܘܫܚܐ ܕܒܘܨܪܐ ܝܐ ܐܬܝܐ ܓܘ ܙܘܥܐ ܦܬܠܬܢܝܐ. ܓܘ ܕܐܝܡܐ ܙܘܥܐ ܐܡܪܢ؟ ܓܘ ܙܘܥܐ ܦܬܠܬܢܝܐ. ܬܢܝܬ ܦܣܘܩܐ، ܐܢܐ سؤال ܪܒܐ مهم ܝܠܗ، ܓܪܓ ܐܢܐ ܩܪܝܬܘܢ ܠܗ. ܐܝܬܠܝ ܐܘܐ سؤال ܕܐܪܒܥܐ، ܐܢ ܚܕ ܚܕ ܥܕܢܐ، ܪܒܐ ܫܢ̈ܐ، ܪܒܐ ܥܕܢܐ ܕܝ ܚܙܢ ܥܒܕ اهتمام ܒܕܝܗ، ܗܘܠ ܒܐܡܪܐ، ܠܐ ܝܠܗ ܒܡܨܝܬܐ ܠܚܘܡܨܢܐ ܕܒܘܨܪܐ ܝܐ ܐܬܝܐ ܡܛܟܣܐ ܕܪܣܪܢܐ ܕܥܒܪ ܝܢܐ، عفوا، ܓܘ ܩܢܛܪܘܢ ܕܟܘܬܠܐ ܕܦܝܕ ܠܗ MR ܡܪܒܥܬܐ. MR ܡܪܒܥܬܐ. ܠܐ ܗܘܝܐ ܦܝܕ ܠܗ MR ܡܪܒܥܬܐ. ܣܒܒ ܩܡܘ؟ ܘܐܚܢܝ ܚܫܒܚ ܐܚܢܝ ܕܚܠܩܬܐ ܝܠܗ MR ܡܪܒܥܬܐ ܒܘܫ ܓܘܪܐ. ܣܒܒ ܦܠܚܐ، ܝܢ تتوزع، ܦܠܚܐ ܟܘܬܠܐ ܕܓܘܫܡܐ ܥܠ ܢܘܩܙܐ ܒܘܫ ܪܚܩܐ ܡܢ ܣܪܢܐ ܕܦܬܠܬܐ. ܟܕ ܐܝ ܝܠܗ MR ܡܪܒܥܬܐ. ܐܝܟ ܚܠܩܬܐ ܝܢ ܐܡܪܚ ܠܗ، ܝܢ ܛܘܩܐ، ܝܢ ܚܠܩܬܐ ܝܢ ܛܘܩܐ. ܐܝܬܠܢ ܐܢܐ سؤال ܫܡܪܢ ܒܩܪܬܐ، ܛܝܡܢ ܦܣܘܩܐ ܕܝܗ ܐܢܐ ܪܒܐ مهم ܝܠܗ ܓܪܓ ܝܕܥܚ ܠܗ، ܐܢܐ ملاحظات، ܓܪܓ ܝܕܥܚ ܗܘܠ ܒܐܡܪܐ ܠܡܐ ܛܥܠܢܐ ܕبيسبول ܕܒܩ ܠܗ ܡܚܝܢܐ ܡܢ ܢܘܩܙܐ ܩܘܪܒܐ ܡܢ ܩܢܛܪܘܢ، ܣܒܒ ܐܢ ܕܒܩ ܠܗ ܩܘܪܒܐ ܡܢ ܩܢܛܪܘܢ، ܕܪܥܐ ܕܦܬܠܬܐ ܒܒܨܪܐ ܘܐܝ ܒܒܨܪܐ ܘܡܨܝܬܐ ܦܝܫܐ، ܡܨܝܬܐ ܕܦܬܠܬܐ ܕܝܗ ܐܘܡܝܓܐ ܒܙܝܕܐ. ܝܥܢܝ ܦܝܫܐ ܦܫܛܬܐ ܡܨܝܬܐ ܕܦܬܠܬܐ ܘܡܨܝܬܐ ܕܦܬܠܬܐ ܦܝܫܐ ܦܫܛܬܐ، ܦܝܫܐ ܣܢܝ. ܡܨܝܬܐ ܕܦܬܠܬܐ ܦܝܫܐ ܦܫܛܬܐ. ܐܕܝܐ ܐܝܬܠܢ ܐܝ ܐܘܬ ܚܠܩܬܐ ܪܩܝܩܬܐ ܚܕܪܣܪܢܐ ܕܡܙܠܐ ܕܓܘܫܡܐ، ܝܢ ܐܝܬܠܢ ܫܩܠܚ ܠܗ ܩܐ ܒܪܢܫܐ، ܝܢ ܐܪܥܐ ܚܕܪ ܫܡܫܐ، ܝܢ ܕܘܠܐ. ܐܢܐ ܩܐ، بصورة عامة ܩܐ ܚܠܩܬܐ ܪܩܝܩܬܐ. ܐܝ ܟܠܗ ܥܕܢܐ ܝܠܗ MR ܡܪܒܥܬܐ، ܝܠܗ ܒܘܫ ܓܘܪܬܐ ܡܢ ܟܠܝܗܝ. ܘܩܐ ܐܣܛܘܢܐ ܘܩܘܪܨܐ ܐܝ ܝܠܗ ܦܠܓܐ ܕMR ܡܪܒܥܬܐ، ܘܩܐ ܓܘܬܬܐ ܟܘܣܬܢܝܬܐ، ܝܥܢܝ ܣܦܩܬܐ، ܐܝ ܝܠܗ 2 ܥܠ 3 MR ܡܪܒܥܬܐ. ܐܝ ܝܠܗ 2 ܥܠ 3 MR ܡܪܒܥܬܐ. ܘܩܐ ܓܘܬܬܐ ܛܡܡܬܐ ܐܝ ܝܠܗ 2 ܥܠ 5 MR ܡܪܒܥܬܐ. ܐܢܐ ܒܠܝܦܝܬܘܢ ܠܗ ܠܒܝܟܘܢ ܡܚܫܡܝܟܘܢ، ܐܢܐ ܪܒܐ مهم ܝܠܗ ܓܪܓ ܝܕܥܝܬܘܢ ܠܗ. ܗܕܝܐ ܒܬ ܐܬܚ ܐܝܬܠܢ ܐܘܐ ܚܕ 5 ܘ6، ܐܢܐ ܒܟܠܝܗܝ ܟܬܒ̈ܐ ܐܢ ܝܕܥܝܬܘܢ ܠܐ ܝܠܗ ܒܐܡܪܐ، ܩܐ ܚܘܛܪܐ رقيقة ܚܕܥܣܪܢܐ عمودية، ܥܠܗ ܘܥܒܪ ܓܘ ܩܢܛܪܘܢ، ܐܝ ܝܠܗ 1 ܥܠ 12 ML ܡܪܒܥܬܐ، ML ܡܪܒܥܬܐ، ܘܐܝ ܩܐ ܐܝܐ ܚܕ ܚܘܛܪܐ رقيقة ܚܕܥܣܪܢܐ عمودية، ܐܝ ܝܠܗ 1 ܥܠ 3 ML ܡܪܒܥܬܐ، ML ܡܪܒܥܬܐ. ܐܢܐ سؤال، ܐܢܐ أسئلة ܒܩܪܝܬܘܢ ܠܗܝ. ܐܡܪܢ ܐܝܐ ملاحظة ܓܪܓ ܝܕܥܬ ܪܒܐ مهم ܝܠܗ. ܐܡܪܢ ܟܡܐ ܕܪܚܩܐ كتلة ܡܢ ܣܪܢܐ ܕܬܠܬܐ، ܐܝ ܒܙܝܕܐ، ܘܐܘܡܝܓܐ ܘV ܒܒܨܪܝ، ܐܘܐ قانون، ܐܝܐ ܕܝ ملاحظة ܪܒܐ مهم ܝܠܗ. V ܘܐܘܡܝܓܐ ܕܐܟܝ ܫܚܠܦܝ ܥܡ ܐܝ ܘܗܘܦܟܐܝܬ، ܗܘܦܟܐܝܬ ܟܐ ܫܚܠܦܝ. ܦܘܪܫܢܐ ܒܝܢ ܚܘܡܨܢܐ ܬܠܬܢܝܐ ܘܗܪ ܗܕܟ ܚܘܡܨܢܐ ܕܒܘܨܪܐ ܝܬܝܐ ܝܠܗ ܐܢܐ نقاط، ܐܘ ܝܠܗ ܦܘܪܫܢܐ ܒܝܢܬܝܗܝ. ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.